በስመ አብ ወወልድ ወመንፈስ ቅዱስ አሐዱ አምላክ ብዬ የመጻጉዕን መዋሥዕቱን ዜማውን እስከ አቋቋሙ ወረቡንም ጭምር ለማለት እጀምራለሁ። ንዑ ንትፈሣሕ በእግዚአብሔር ፍጻሜ ዳዊት። ከመ ይበውኡ ውስተ ዕረፍትየ። ንስአል በኀቤሁ ለኃጣውኢነ ስርየተ ወየሀበነ ለነፍሳቲነ ሕይወተ ውስተ እዴሁ ምሕረት ውእቱ እግዚአ ለሰንበት። ስብሐት ለዓለምን ከምኵራብ ላይ ስለቀረጽኩት ከዛ አውጥተህ ማለት ትችላለህ። ምልጣን። ንስአል በኀቤሁ። ወዳቂ ሲሆን ይቀንሳል የሚሉ አሉ። ንስአል በኀቤሁ ብቻ ማለት ነው። ለኃጣውኢነ ስርየተ ወየሀበነ ለነፍሳቲነ ሕይወተ ውስተ እዴሁ ምሕረት ውእቱ እግዚአ ለሰንበት። ሁለተኛ መዋሥዕት። ግነዩ ለእግዚአብሔር እስመ ኄር። ፍጻሜ ዳዊት። እስመ ለዓለም ምሕረቱ። እግዚአ ለሰንበት። ናስተበቍዐከ ስማዕ ወተሣሀል ነፍሳቲነ ሐድስ ክበደ ጾርነ አቅልል ወኃጣውኢነ ደምስስ። ምልጣን። ስማዕ ወተሣሃል። ሁለተኛ ድርብ። ስማዕ ወተሣሃል። ሦስተኛ። ስማዕ ወተሣሃል። እግዚአ ለሰንበት ናስተበቍዐከ ስማዕ ወተሣሃል። ድርቡን እያስገባኝ። ነፍሳቲነ ሐድስ ስማዕ ወተሣሃል። ክበደ ጾርነ አቅልል ወኃጣውኢነ ደምስስ። ሦስተኛ መዋሥዕት። ብፁዕ ዘይሌቡ ላዕለ ነዳይ ወምስኪን። ብፁዕ ውእቱ ዘያከብሮን ለሰንበታት ወይሬስዮን ትፍሥሕተ ወሐሤተ የዐብያሁ ወያከብራሁ እምብዝኀ ኃጢአቱ ያነጽሓሁ። ፍጻሜ ዳዊት። እምይእዜ ወእስከ ለዓለም ለይኩን። ምልጣን። ብፁዕ ውእቱ ዘያከብሮን ለሰንበታት ወይሬስዮን ትፍሥሕተ ወሐሤተ። የዐብያሁ ወያከብራሁ እምብዝኀ ኃጢአቱ ያነጽሓሁ። አራተኛ መዋሥዕት። ብፁዓን ኩሎሙ እለ ይፈርህዎ ለእግዚአብሔር። ፍጻሜ ዳዊት። ሰላም ላዕለ እስራኤል እምሕፅነ አቡሆ አይኅ ወአጣየ መጻጉዐ ወለጻድቃኒሁ ፈነዎሙ ስምዐ። ምልጣን። እምሕፅነ አቡሆ ወአጣየ መጻጉዐ ወለጻድቃኒሁ ድርብ። ወአጣየ መጻጉዐ ወለጻድቃኒሁ ፈነዎሙ ስምዐ። ድርብ። ፈነዎሙ ስምዐ። ሦስተኛ ድርብ። ፈነዎሙ ስምዐ። ይህ የሚገኘው ከጻድቃን መዋሲት ነው። አስተውል። እስካሁን ያልነው ሦስቱ ግን ከዕለተ ሰንበት፣ ከሰንበተ ክርስቲያን መዋሲት ነው ማለት ነው። አምስተኛ መዋሥዕት ከእመቤታችን። አምላክነሰ ኃይልነ ወጸወንነ ፍጻሜ ዳዊት። ወምስካይነ አምላኩ ለያዕቆብ። ማርያም ተዐቢ እምኵሎን አንስት ምኰንን ደናግል ወትፈደፍዲ በንጽሕ እምሱራፌል። ምልጣን። ማርያም ተዐቢ እምኵሎን አንስት ምኰንን ለደናግል ወትፈደፍዲ በንጽሕ እምሱራፌል። ማርያም ድርብ። ወትፈደፍዲ። እም ሱራፌል ማርያም ተዐቢ እምኵሎን አንስት። ኮነ ለደናግል። ስድስተኛ መዋሥዕት ዕዝል፣ ዕዝል መዋሥዕት ማለት ነው። የሚገኘው ከሣልስ ኤጲፋንያ ነው። መምሪያው ይእዜ ትስዕሮ ጎዳና ትስዕሮ ለገብርከ ፍጻሜ ዳዊት ወክብረ ለሕዝብከ እስራኤል። በሰላም እግዚኦ በከመ አዘዝከ እስመ ርእያ አዕይንትየ አድኅኖተከ። ስብሐት ለዓለም በል። ምልጣን። በሰላመ እግዚኦ በከመ አዘዝከ። ድርብ። በከመ አዘዝከ እስመ ርእያ አዕይንትየ አድኅኖተከ። አራራይ መዋሥዕት ከገብረ ክርስቶስ። ሦስተኛውን ማለት ነው። ይባርክዎ መምሪያውን ከምኵራብ ላይ ብየዋለሁ። አሁን አራራይ መዋሥዕቱን ብቻ እላለሁ። ወሀብኩከ አነ ሥልጣነ ትፈውስ ይቡሳነ ወመፃጕዓነ እለ ለምጽኒ ይኩኑ ንጹሐነ። ወሀብኩከ አነ ሥልጣነ። ምልጣን። ወሀብኩከ አነ ሥልጣነ። ጎዳና። ወሀብኩከ አነ ሥልጣነ ትፈውስ ይቡሳነ ወመፃጕዓነ። ወሀብኩከ አነ ሥልጣነ እለ ለምጽኒ ይኩኑ ንጹሐነ። ወሀብኮከነ ሥልጣነ። ወረቡ ከአራተኛው መዋሥዕት ከእምሕፅነ አቡሁ ላይ ነው የሚወረበው። አቋቋሙን ከጨረስኩ በኋላ እለዋለሁ። አሁን ደግሞ አቋቋሙን ወይም ዝማሜውን ለማለት እጀምራለሁ። ሳልበሃ ለኃጣውኢነ ስርየ። ወየሀበነ ለነፍሳቲነ ሕይወተ ውስተ እዴሁ ምሕረት ውእቱ። እግዚአ ለሰንበት። ሁለተኛ። ስማዕ ወተሠሃል እግዚአ ለሰንበት። ናስተበቍዐከ ስማዕ ወተሠሃል ነፍሳቲነ። ሐድስ ስማዕ ወተሠሃል። አስተውል፣ ይህች ሠሃል ከተረከዘ በኋላ እንደ መለኮት ሰረገላ አድርገህ፣ ከዛ በኋላ ጭረቷን ደግሞ አይቴ ሀለወ በምትለው ቴ ላይ ያለችውን ጭረት ትመስላለች። እመልሰዋለሁ። ስማዕ ወተሠሃል። ክበደ ጾረነ አቅልል ወኃጣውኢነ ደምስስ። ሦስተኛ። ብፁዕ ውእቱ ዘያከብሮን ለሰንበታት ወይሬስዮን ትፍሥሕተ። ሥራሁ እምፍሥሐ ኃጢአቶ ያነጽሓሁ። አራተኛ መዋሥዕት። አመፅነ ወአይኅ ወአጣየበ ጻጉዐ ለጻድቃኒሆሙ ፈነዎሙ ስምዐ። ወረቡ ከዚህ ላይ ነው የሚባለው። ለነገር ግን መጨረሻ ላይ እለዋለሁ። አምስተኛ መዋሥዕት ዝማሜ። ማርያም ተዐቢ እምኵሎን አንስት እምኮነ ለደናግል ወትፈደፍድ ይእቲ ንጽሐ እምሱራፌል። ማርያም ተዐቢ እምኵሎን አንስት እምኮነ ለደናግል። ዕዝል መዋሥዕት ዝማሜ። ዕዝሉና አራራዩን በኅብረት ዝም። በሰላም እግዚኦ በከመ አዘዝከ እስመ ርእየ አዕይንትየ። ላይ ይመጣል። አድኅኖተከ። አራራይ መዋሥዕት ዝማሜ። ወሀብኩከ አነ ሥልጣነ ትፈውስ ይቡሳነ ወመጻጉዓነ። ወሀብኩከ አነ ሥልጣነ እለ ለምጽ ይኩኑ ንጹሐነ። ወሀብኩከ አነ ሥልጣነ እለ ለምጽ ይኩኑ ንጹሐነ። ወሀብኩከ አነ ሥልጣነ እለ ለምጽ ይኩኑ ንጹሐነ። ሥልጣነ። ከዚህ አያይዘህ አቡኑን ዝመም። አሁን ወረቡን ለማለት እጀምራለሁ። እምሕፅነ አይህ ወአጣ ወአጣ የመጽአ እምሕፅነ አይህ ወአጣ የመጽአ ወአጣ የመጽአ ፈነወ ሙሴ ወሳብዕ። ፈነወ ሙሴ ወለጻድቃኒሁ ፈነወ ሙሴ። ፈነወ ሙሴ ወለጻድቃኒሁ ፈነወ ሙሴ። ጸናጽል። እምሕፅነ አይህ ወአጣ የመጽአ ወአጣ የመጽአ እምሕፅነ አይህ ወአጣ የመጽአ ወአጣ የመጽአ ፈነወ ሙሴ ወለጻድቃኒሁ ፈነወ ሙሴ። ፈነወ ሙሴ ወለጻድቃኒሁ። ፈነወ ሙስ። አነሳስቶ ላስጀመረን፣ አስጀምሮ ላስፈጸመን ለልዑል እግዚአብሔር ክብርና ምስጋና ይግባው። ይቆየን።